संगीता हाँ प्रिया देख साथी ए पुष्प कानन कि सुंदर देखा जाउछे सतरे तो प्रिया ए बुढ़ा बन को देखिले ए मन पूरा किणी नउची म किणी नउची हेले साथी हाँ मने पड़िला तुमको भल पाए अनेक दिन हेलानी हेले साथी मु तम मथरे सिंदूर देवी सतरे तो प्रिया आम प्रेम को नेकी अनेक समय हो जाइछि हेले आपण देले नाही ए मो मथरे टोपाए सिंदूर हाय साथी हेले आपण जमार चिंता करंतुनी देखंतु ना सामने देखा जाउछि माँ दुर्गा का मंदिर हाय साथी आपण से मंदिर को जानतु आ नहीं आसीबे मो पाए टोपाए सिंदूर म ताइले संगीता मु तम पाए से माँ दुर्गा देवी मंदिर सिंदूर नहीं आसुछि किछि समय मोर अपेक्षा रे संगीता आज पुणी कौन तो जानी आज पुणी कौन बाबा तमे सतरे जमा जानी ना सतरे जानी नहीं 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 तमे जानी जानी मो सहित कट्टा करी छ ना प्रिय अरे बुद्धू मु तम सहित ए थटा मजा करबी काहे को त ए पगली हां आज परा आम दुहिंका चौथे राते मां कौन चौथे राते मां तमको लाज माड़ी ना समस्त झील के एमती आखा लाज माड़ी हेले प्रिय तमे लाज करनी मो भी तो गोटे झिया आ एमिति एटा हछि मो प्रथम राति सतरे आ कोन के लाज माड़ी बनी हां हो बाबा ए साथी हां तुम्हें जे मोरा मुझे तुम्हारा तुम्हें मो हीरा मोती तमको सेवा जाउछि त प्रिय तुम्हें जे मोरा मुझे तुम्हारा तुम्हें जे मोरा मुझे तुम्हारा तुम्हें मो हीरा मोती तू भला प्रेम मेला रजनी तुम्हें मोरा मो तुम्हारा जीवनर साथी तुम्हें मोरा मो तुम्हारा जीवनर साथी संगीता हसे हे भगवान देखा मन लाना जीवन भर हसे हे भगवान देखा मन लाना जीवन भर देछि नुआ नुआ सपन आज चोटे राते आज चोटे राते तुम्हें मोरा मो तो
তোমার জীবন জীবনর সাথী তুমি মোর মো তোমার জীবন জীবনর সাথী ତମକୁ ସଙ୍ଗୀତ ଭଲ ଲାଗୁନି ଯେ ତମେ ମତେ ଏମିତି ଦୂରେଇ ଦଉଛ। ହଁ ନାଇଁ ସାଥୀ ମନେ ପଡ଼ିଲା ସଙ୍ଗୀତା ତମ ପ୍ରେମରେ ପଡ଼ି ମୁଁ ବହୁତ ବଡ଼ ଭୁଲ କରିଛି ସଙ୍ଗୀତା। ଭୁଲ କରିଛି ମାନେ ତମ ପ୍ରେମରେ ପଡ଼ି ମୁଁ ନିଜ ଲକ୍ଷ୍ମଣ ପରିବାରକୁ ଦୂରେଇ ଦେଲି। ସତରେ ମୋ ଭାଇଟା କୋଉଠି ଥିବ କେମିତି ଥିବ କୋଉ ଅବସ୍ଥାରେ ଥିବ ସେ ଭାଇକୁ ମୁଁ ଟିକେ ନ ଦେଖିଲେ ଏହି ମୋ ମନ ପ୍ରାଣ ବାନ୍ଧୁଥିଲା। ସେମିତି ଭାଇ ତମ ପ୍ରେମରେ ପଡ଼ି ମୁଁ ଦୂରେଇ ଦେଲି। ପାଗଳ ଆପଣ। ହଁ ଆଜି ହଉଛି ଆମ ଚଉଠି ରାତି ଆଉ ଚଉଠି ରାତିରେ କିଏ କଣ ନିଜ ଭାଇକୁ ମନେ ପକାଏ। ହଁ କାହିଁକି ନା ଆଜି ଏଇ ଆଖି ଆଗରେ ମୋ ଭାଇ ତରଙ୍ଗ ଦେଖିଲା ଦେଖିଲା ବୋଲି ଲାଗୁଛି। ଏବେ ସଙ୍ଗୀତା ଏପଟେ ଦେଖ ତମ ଭାଇ ତରଙ୍ଗ ନା ତରଙ୍ଗ ଋତୁ ଫେରି ଗଲା ରାତି ପାଇ ଗଲା ତୁ କିନ୍ତୁ ଫେରିଲୁନି ମୋ ପାଖକୁ ଦିନ ବିତି ଗଲା ସଞ୍ଜ ବୁଡ଼ି ଗଲା ତୁ କିନ୍ତୁ ଫେରିଲୁନି ମୋ ପାଖକୁ ଘରେ ବୁଝେଇ ପାରୁନି ମନକୁ ଘରେ ବୁଝେଇ ପାରୁନି ନିଜକୁ ଘରେ ବୁଝେଇ ପାରୁନି ମନକୁ ଘରେ ବୁଝେଇ ପାରୁନି ନିଜକୁ ଯେତେ ଶୋଇଲେ ବି ତୋ ବିରାନି ବାସୁରିଆ କିନ୍ତୁ ଫେରିଆରେ ଭାଇ ମୋ ପାଖକୁ ଫେରିଆରେ ଭାଇ ମୋ ପାଖକୁ ଋତୁ ଫେରି ଗଲା ରାତି ପାଇ ଗଲା କିନ୍ତୁ ଫେରୁନି ମୋ ପାଖକୁ ଦିନ ବିତି ଗଲା ସଞ୍ଜ ବୁଡ଼ି ଗଲା କିନ୍ତୁ ଫେରିଲୁନି ମୋ ପାଖକୁ ମୋ ପାଇଁ ପ୍ରେମ ତୋର ଥିଲା ଲୁହକୁ ଜାଳି ଦେଇଥିଲା ଅବିବେକୀ ସନ୍ଦେହ ମୋ ପାଇଁ ପ୍ରେମ ତୋର ଥିଲା ଲୁହ ସେ ଲୁହକୁ ଜାଳି ଦେଇଥିଲା ଅବିବେକୀ ସନ୍ଦେହ ଆଉ ଡାକିବିନି ମୋ ଭାଇରେ ଆଜି ରହିଯା ତୁ ମୋ ସାଥିରେ ଆଉ ଡାକିବିନି ମୋ ଭାଇରେ ଆଜି ରହିଯା ତୁ ମୋ ସାଥିରେ ଯେତେ ଚାହିଁଲେ ବି ତୋ ବିନା
পারুনি জনক ফেরিয়া রে ভাই মো পাখকু ও ফেরিয়া রে ভাই মো পাখকু রুদ্র ফেরি গলা রাতে পাই গলা কিন্তু ফেরিলুনি মো পাখকু দিন পেতে গলা সঞ্জ মরি গলা কিন্তু ফেরিলুনি মো পাখকু ছি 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 হারে লজ্জা লাগিবা কথা স্বার্থপর মଣିষ সারঙ্গ নিজ লক্ষ্ମণ পরি ভাই তরঙ্গକୁ ସବୁଦିନ ପର କରିଦେଇ ଏ ନିର୍ଲଜ୍ଜୀ ଡାହାଣୀ ସହିତ ଏଇ ଜଙ୍ଗଲ ଭିତରେ ଚଉଠି ରାତିଟା ପାଳନ କରୁଛୁ। আরে তু কোন জানিব ভাই স্নেহর কথাটা আরে তো মুন্ডরে জ্ঞান বুদ্ধি বিবেক থিলে তো জানিব ভাই কথা আরে সেই তো সান ভাই তরঙ্গ বিষয়ে গোটাଏ দুঃসম্বাদটা দেবা পাই মু তো পাখকু ছুটি আসিছি ভাই বিষୟରେ ଦୁଃସମ୍ବାଦ হ্যাঁ ପ୍ରଭୁ তো সান ମୋ ଭାଇର କଣ ହେଇଛି କୁହ হে ଆରେ ମୋ ଭାଇର କଣ ହେଇଛି କୁହ ଏତେ ଦିନ ପରେ ମନେ ପଡିଲା ମନେ ପଡୁଛି ମୋ ଭାଇର କଣ ହେଇଛି କୁହ ମନେ ପଡୁଛି କୁହ ମୋ ଭାଇର କଣ ହେଇଛି କୁହ ଆରେ ବାବା କଣ ହେଇଛି କୁହ ଭାତୃଦ୍ରୋହୀ ଆରେ କଣଟା ଜାଣିବୁ ତୁ ନିଜ ସାଙ୍ଗରେ ନେଇ ଆସିଥିଲୁ ଲକ୍ଷ୍ମଣ ପରି ଭାଇ ତରଙ୍ଗକୁ ଆରେ ସେଦିନ ଏ ନିର୍ଲଜ୍ଜୀ ଡହଣୀ ପ୍ରେମରେ ପଡି ତୋ ସାନ ଭାଇକୁ ତୁ ପର କରିଦେଇଛୁ କେତେ ମାଡ଼ ମାରିଥିଲୁ ସେଦିନ କେତେ ଅପମାନିତ କରିଥିଲୁ ହେ ଆରେ ଜଙ୍ଗଲ ଭିତରେ କାନ୍ଦି କାନ୍ଦି ଦିନଟା କାଟୁଥିଲା ତୋ ସାନ ଭାଇ ତରଙ୍ଗ ଆଉ ତୋ ସାନ ଭାଇ ତରଙ୍ଗର ମୁଁ କଣ କରିଛି ଜାଣିଛୁ କଣ କରିଛୁ କୁହ ଆରେ କହିବି ତ ନିଶ୍ଚୟ ତା ପୂର୍ବରୁ ଗୋଟାଏ କଥା ମନେ ରଖିଥିବୁ କଣ ସେଇ କଥାଟା ଜାଣିଛ କଣ ସେଇ କଥାଟା ଆରେ ଜୀବନରେ ଏ ସଙ୍ଗୀତା ଭଳି କୋଟି କୋଟି ସୁନ୍ଦରୀ ସ୍ତ୍ରୀ ମିଳିବ ଜୀବନରେ ଆରେ ଜୀବନରେ କୋଟି କୋଟି ଧନ ସମ୍ପତ୍ତି ମିଳିବ କିନ୍ତୁ ଭାଇ ଜୀବନରେ ମିଳେ ନା ଆରେ ସେଥିପାଇଁ ତ୍ରେତୟା ଯୁଗରେ ଭଗବାନ ରାମଚନ୍ଦ୍ର କହିଥିଲେ ସେଦିନ ଆରେ ଯେଉଁଦିନ ଲକ୍ଷ୍ମଣକୁ ଶକ୍ତି ଭେଦ ହେଇଥିଲା କହିଥିଲେ ଭଗବାନ ମୋ ଭାଇ ଲକ୍ଷ୍ମଣକୁ କିଏ ଅଛ ବଞ୍ଚାଇ ଦିଅ ହେ ଏ ସାରଙ୍ଗ ଆରେ ଭଗବାନ ରାମଚନ୍ଦ୍ର କହିଥିଲେ ସୀତା ଥାଉ ରାବଣପୁରୀରେ ମୋର ସୀତା ଦରକାର ନାହିଁ ମୋ ଲକ୍ଷ୍ମଣ ପରି ଭାଇ ଦରକାର ଆରେ ମୁଁ ଯଦି ଅଯୋଧ୍ୟାକୁ ଯିବି ତାହେଲେ କୌଶଲ୍ୟା କୈକେୟୀ ମାତା ମତେ ପଚାରିବେ ଆରେ ରାମରେ ଲକ୍ଷ୍ମଣକୁ ସାଥିରେ ନେଇଥିଲୁ ମୋ ଲକ୍ଷ୍ମଣ ଗଲା କୁଆଡେ ଏଥର ଜାଣିଲୁ ଭାଇ ସ୍ନେହର କଥା ଆରେ ଶୁଣ ତୋ ଭାଇ ତରଙ୍ଗର ତଣ୍ଟି ଚିପି ମୁଁ ମାରି ଦେଇ
ତମେ ମିଛ କହୁଛ। ମୋ ଭାଇ ବଞ୍ଚିଛି, ମତେ ବିଶ୍ୱାସ ହଉନି। ମୋ ଭାଇ ବଞ୍ଚିଛି। ଏଇ ମୁଁ ନିଜେ ତା ତଣ୍ଟି ଚିପି ମାରି ଦେଇଛି, ଆଉ ତା ସପଟାକୁ ବହି ଯାଉଥିବା ଜଳରେ ଭସାଇ ଦେଇଛି। ଆରେ ତୁ କଣ ବିଶ୍ୱାସ କରିବୁ? ଆରେ ତୁ ତ ଗୋଟାଏ ଅବିଶ୍ୱାସୀ ଲୋକ। ତୁ ବିଶ୍ୱାସ କରିବୁ କେଉଠି? ଆରେ ତୁ ମଧ୍ୟ ମଳା ପରେ ତୋ ସାନ ଭାଇ ତରଙ୍ଗକୁ ଜମ୍ମପୁରୀରେ ସାକ୍ଷାତ କରିବୁ। ଆଉ ଏମିତି ଦେଖିବାକୁ ଗଲେ ଆଜି ଆସିଛି ତୋ ପାଖକୁ ସେଦିନର ପ୍ରତିଶୋଧ ନେବା ପାଇଁ। ଆରେ ମୋ ଠାରୁ ଛଡେଇ ନେଇଥିଲୁ ଏଇ ସଙ୍ଗୀତାକୁ ନା, ଆଜି ମୁଁ ତୋତେ ଜୀବନରୁ ହତ୍ୟା କରି ଏଇ ସଙ୍ଗୀତାକୁ ନେଇଯିବି କର୍ଣ୍ଣାଟ ରାଜମହଲକୁ। ଏ ଦୁଷ୍ଟ ଶୈତାନ, ସେଇ ସ୍ୱପ୍ନ ଦେଖିବା ତୁ ଛାଡ଼ିଦେ। ଏଇ ସାରଙ୍ଗର ପ୍ରାଣ ଥିବା ଯାଏ ମୋ ପ୍ରାଣ ପ୍ରିୟ ସଙ୍ଗୀତାର ତୁ ଜମା ହେଲେ କିଛି କରିପାରିବୁନି। କହିଲା କନ୍ୟା ମୁଁ ଥିବା ପର୍ଯ୍ୟନ୍ତ ମୋ ପ୍ରାଣ ପ୍ରିୟା ସଙ୍ଗୀତାର କିଛି କରିପାରିବୁନି। କିଛି କରିପାରିବୁନି। ତୋ ଭାଇ କଥା ଏତେ ମୁଁ କହିଲି ତୋତେ କିଛି ବାଧିଲାନି? ଇଏ ସାମାନ୍ୟ ଗୋଟାଏ ଅଜଣା ଅଚିହ୍ନା ଝିଅର କଥାଟା କହିଲା ବେଳକୁ ବାଧି ଯାଉଛି। ନୂଆ ନୂଆ ପ୍ରେମ କରୁଛି ପିଲାଟା। ଆରେ ଭାରି ପ୍ରେମ ଉଛୁଲି ପଡୁଛି ତ। ଆଉ ଏଇ ଦେଖ ତୋ ଆଖି ସମ୍ମୁଖରେ କେମିତି ମୁଁ ଟାଣି ଟାଣି ନେଇଯାଉଛି ସଙ୍ଗୀତାକୁ। ସଙ୍ଗୀତା ଅସ୍ତ୍ର ପ୍ରତିରୋଧ କରିବା ବଦଳରେ ହସ୍ତ ପ୍ରତିରୋଧ କରୁଛୁ। ଆରେ କ୍ଷତ୍ରିୟ କୂଳରେ ଜନ୍ମ ହେଇଥିଲେ ଉଠା ତୀକ୍ଷ୍ଣ ତରବାରୀ, ହେଇଯାଉ ବୀରତ୍ୱ ପରୀକ୍ଷା। ଠିକ ଅଛି, ଯୁଦ୍ଧ କରିବା। ଯୁଦ୍ଧ କରିବା। ନାଇଁ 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 ନାଇଁ, ଇଏ ଅସମ୍ଭବଟା ସମ୍ଭବ ହୋଇପାରିବ କେମିତି? ମୁଁ ସାରଙ୍ଗକୁ ହତ୍ୟା କରିବା ସମୟରେ ଅସ୍ତ୍ର ପ୍ରତିରୋଧ କରିଥିବା
ଏ ବାଲକଟା କିଏ? ଆରେ ତା ମୁହଁରୁ ଜଣା ପଡୁଛି ରାଜା ମହେନ୍ଦ୍ର ପ୍ରତାପର ସାନ ପୁଅ ଭଳି। ହେଲେ ସେଦିନ ତ ମୁଁ ତରଙ୍ଗର ତଣ୍ଟି ଚିପି ମୁଁ ମାରି ଦେଇଥିଲି, ଆଉ ତା ସପଟାକୁ ବହି ଯାଉଥିବା ଜଳରେ ଭସାଇ ଦେଇଛି। ହେଲେ ମରି ଯାଇଥିବା ଲୋକଟା କଣ ଆଉ ଥରେ ଫେରିକି ଆସିପାରିବ ପୁଣ୍ୟ ପବିତ୍ର ଅବନୀ ମଣ୍ଡଳକୁ? ନାଇଁ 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 ନାଇଁ, ଆରେ ମର୍ତ୍ତ୍ୟ ମଣ୍ଡଳେ ଦେହ ବହି ଦେବତା ହେଲେ ବି ମରଇ ଇଏ ବଞ୍ଚିଲା କେମିତି? ନାଇଁ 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 ନାଇଁ, ସମସ୍ତେ କହନ୍ତି ମଣିଷ ଲୋକଟା ମରିଗଲା ପରେ ଭୂତଟା ପାଲଟି ଯାଏ। ଇଏ ତରଙ୍ଗର ଭୂତଟା ହେଇନଥିବ ତରେ। ଏ ଭୂତ ଯଦି ତରଙ୍ଗର ଭୂତଟା ହେଇଥିବ ତାହେଲେ ମତେ ଖାନା ଭୂତ। ଆରେ ମୋ ପାଖକୁ ଆନା, ଆରେ ତୋ ଭାଇ ଭାଉଜକୁ ନେଇଯା, ମୋର ଦରକାର ନାହିଁ ଧନ ସମ୍ପତ୍ତି, ଯା ମୁଁ ପଳେଇ ଯାଉଛି। ଏ ଭୂତ ମତେ ଖାନା ରେ ଭୂତ, ତୋତେ ନମସ୍କାର କରୁଛି। ଆମ ପାଖକୁ ଆସିବୁନି, ମୁଁ ପଳେଇ ଯାଉଛି, ପଳେଇ ଯାଉ। ଏ ବଳବନ୍ତ ପଳେଇ ଯା, ଭୂତ। ଏମାନେ କି? ହଉ ହଉ, କଥାଟା ତ ଜଣା ପଡିବ। ପ୍ରଥମେ ମୁଁ ତତେ ପଚାରୁଛି, ଆରେ ପଛପଟରୁ ଡାକଟା ଶୁଭିଲା ରହିଯା ବୋଲି। ଭୂତ ନହୁଁ ମଣିଷ ପିଲାଟା ତୁ। ଆରେ ତୁ ଯଦି ବାସ୍ତବରେ ମଣିଷ ହେଇଥିବ, କିଏ ତୁ? କଣ ତୋର ପରିଚୟ? ତରଙ୍ଗ। କଣ କହିଲୁ? ତରଙ୍ଗ? ଏ ଦୁନିଆରେ ଅନେକ ତରଙ୍ଗ ଅଛନ୍ତି। ଆରେ ମୁଁ କେମିତି ଜାଣିବି ତୁ ରାଜା ମହେନ୍ଦ୍ର ପ୍ରତାପର ସାନ ପୁଅ ତରଙ୍ଗ ବଢି? ନାଇଁ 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 ନାଇଁ, ମୁଁ ଯେଉଁ ତରଙ୍ଗର ତଣ୍ଟି ଚିପି ମାରି ଦେଇଥିଲି, ବାସ୍ତବରେ ତୁ କଣ ସେଇ ତରଙ୍ଗ? ହଁ ମୁଁ ସେଇ ତରଙ୍ଗ। ହେ ମତେ ବଳିଷ୍ଠ ପ୍ରମାଣ ଦରକାର। ହଉ, ତୁ ଯଦି ତରଙ୍ଗ ତାହେଲେ ସେଦିନ ବଞ୍ଚିଲୁ କେମିତି? ତୁ ମତେ ତଣ୍ଟି ଚିପି ବହି ଯାଉଥିବା ସେଇ ଝରଣାର ସ୍ରୋତରେ ଫୋପାଡ଼ି ଦେଇଥିଲୁ ନା? ହଁ ଫୋପାଡ଼ି ଦେଇଥିଲି। ଦେଖ, ତୋ ସମ୍ମୁଖରେ ଠିଆ ହେଇଥିବା ସେଇ ରଜକି ମୋ ଜୀବନଟାକୁ ବଞ୍ଚେଇ ଦେଲେ। କଣ କହିଲୁ? ତୋ ସପଟା ଭାସି ଭାସି ଯାଉଥିବା ସମୟରେ ଇଏ ଜଙ୍ଗଲରେ ବସବାସ କରୁଥିବା ରଜକ ବୃଦ୍ଧ ଆଉ ତା ସ୍ତ୍ରୀ ରଜକୀ ବୃଦ୍ଧା ତୋ ଜୀବନଟାକୁ ବଞ୍ଚେଇ ଦେଇଛନ୍ତି। ଓ କଥାଟା ଜଣା ପଡିଲା। ସେଥିପାଇଁ ଏଇ ଖେଳଟା ନାହିଁ। ରଜକ ବୃଦ୍ଧ ରଜକୀ ବୃଦ୍ଧ ପାଖକୁ ଆସ, ଆସ ପାଖକୁ। ହଁ ଆଇଲି, କାଣ ହେଲା? ଆଇଲି বলছে କାଣ ହେଲା? ହଇରେ, ଇଏ ରାଜା ମହେନ୍ଦ୍ର ପ୍ରତାପର ସାନ ପୁଅ ତରଙ୍ଗ ଆଉ ମୋ ଭିତରେ କଣ ସମ୍ପର୍କ ଅଛି ତମେ ତ କିଛି ଜାଣିନ। ଆରେ ସେ ହଉଛି ମୋ ପରମ ଶତ୍ରୁ, ମୁଁ ତାକୁ ହତ୍ୟା କରିଥିଲି ଆଉ ତମେ ତାକୁ ବଞ୍ଚାଇ ଦେଇଛ। ହଇରେ ବୃଦ୍ଧ ବୃଦ୍ଧା, ତମେ ମୋ ପରମ ଶତ୍ରୁ ତରଙ୍ଗକୁ ବଞ୍ଚାଇ ଦେଇ ପାପ କରିଛ ରେ, ପାପ କରିଛ। ওই আমি আমি পিলা के बचेलु जे पाप कलु आ तू पिला के माना मारलु जे दुर्गा भगवान को बसिथि। कौन कहलो? আমি পিলা के बचेलु जे हो ଆମେ पाप कलु आ तू हता के मारलु जे दुर्गा भगवान को बसिथि। খালি মারছু মার কেনতা মারছু মার। अरे तो स्त्री कौन कहू मु किछि बुझी पारनी। तू नहीं बुझु, तू काटा भी नहीं बुझु, तो 5-6 गड़ा ठेसी ठेसी गड़ा गड़ा लदले का तू जान मारो मारो। घोसरा भी नहीं जाना थेमनु कान ए भगवान, ओ मुई तो भगवान ओ का बोलछु? अरे कुआड़े थिलो रे पागल पागली? इलाका तो छु हां चल छु बोल। আমি বয়া বেরি কে এটা বয়া আর মই বেরি আর তুই তুই বনা चाबी आखिरी मौका मैं ताके
ଏ ତୁ ନେଇ ଯା ରଜକ ବୃଦ୍ଧ ରଜକୀ ବୃଦ୍ଧା ଭଲରେ ଭଲରେ କହି ଦଉଛି ତୋ ସ୍ୱାମୀଟାକୁ ସାଙ୍ଗରେ ନେଇ ଘରକୁ ଚାଲି ଯା, ନହେଲେ ତୋ ସ୍ୱାମୀଟାକୁ ହତ୍ୟା କରିବି। ଆଉ ତୁ ରାଣ୍ଡ ହବୁ ଲୋ ରଜକୀ, ରାଣ୍ଡ ହବୁ ତୁ। ଏ ମା ଇ ମୋ ଧନକ ମାରଲା ବେଲେ ମୁଁ তোকে দেখুথিবি এন্তি কা ধুকাতি আলতি দেবি এন্তি করি তোকে কপড়া কাচলা পরে কাচি দেবি, ছায়া কাচলা পরে কাচি দেবি, বিলাজ করা পরে কাচি দেবি এন্তি করি। আইসনা পতা হিজিবু না পতা হিজিবু না শোনে না সাগুন খোল পরা সব পতা হিজিবু। আরে কেউ ভাষারে কথা হচ্ছে মু কিছু বুঝি পারনি। এই হিন্দি কইছে হিন্দি কানে কানে যাচ্ছে এ তো স্ত্রীটা সেই গন্ঠুলিরে কোন রখিছি? কাটা এটা সাগুন সর পাতে খেবু বেলে ধর খা খা হেতি সাগুন আর সর পাতে ছেল মেরা খেলা পর খা, ঘাস খেলা পর খা, মেড়ি সে ঝাড় के চাটি চাটি খেসে খা। হইরে কেইটা লুকা পট্টা রখিছ? আর নাই টকা শুনার কিছু জুরবুয়ার নেবুয়ার খাইবু। হাতরে কোন রখিছু? এ ঠেঙ্গা ধরছে ঠেঙ্গা। আর মু কোন ধরিছি? এটা চটুনার বলা ধরছি কাটা হাটা কাম নেই দেবো লবি পতা আসিনি পারবো এন্টা মারতে তুই টাকা ইন্টি করবো কেটা করবো পেট কি তোরটা মোটা দিয়া লদি দুই টাঙ্গি ছিড়ি দিবানি না আমার বাটা গেড়া বড় তোর অস্ত্র বড় হলা ইয়ে বুড়া বেশি বড় পাগলটা। আর কা মুই বয়াটা জোবছি হে হও তো এ তো স্ত্রীটা বেশি অলংকার পিন্ধিছি, হ্যাঁ সোনা রূপা বেশি পিন্ধিছি সিয়ে। রজকী বৃদ্ধা আরে যেতিকি অলংকার পিন্ধিছু মতে কিছু আলো কোন সব পিন্ধিছু এটা? এটা শোনা বনা মানে পিনিছে ওরে লিয়ার এটা নকলিটা ঘিনু আর বাবু দসরা নে দোসরা নিটা হয়ে সাথে লোক নকলিটা গিনে বসাই থিলা বাটে না। দুর্গা পূজা দেখমু বলি ঘিনি আজকে কেন্টিন শোনা হলো দেখু এটা নকলিটা রে বেড়া নেবু কি খাইবি। হে ভগবান আরে মতে কিছু দরকার নাই, ইয়ে নাক তলে কোন পিন্ধিছি ভারী সুন্দরিয়া সেইটা দিও। এটা এটা নাকতলাটা এই নাকতলাটা এটা সিগন বইছে খেউ বেলা ধর খা সিগন না এটা নুনিয়া নুনিয়া লাগবা বাসি মর পর স্বাদ লাগবা টনুর কে পর্চা লাগবা ধর। এটা সিগন তাদু পিনছে খাইবু। হে ভগবান এମାନଙ୍କ সହିତ କଥା ହେଇକି କିଛି ଲାଭ ନାହିଁ। ଇଏ ପିଲା ଦିଟାକୁ ମାଇଲେ ତମ ଦିଟାକୁ ମାରିବି, ଆଉ ତମ ରକ୍ତଟାକୁ ଚିତା ଦେଇ ଆନନ୍ଦରେ ଭୋଜନ କରିବି। ହଁ তুই তো মারবু না আর আমি দেখুথিবু না তুই তো অস্ত্র ধরতে মু ঠেঙ্গা ধরছ কষা কষি দিদি মহেন্তির পুরো ফালি যাব আর নাক নাক ফোটাবি না খেয়ে এ বাবু দেখুছু লাগ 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 আর লাগবু কি মোর সঙ্গে হাতিকে চিড়ে দেবি জানছু। ହଇରେ ତରଙ୍ଗ ତତେ ଦୁନିଆର କେହି ମିଳିଲେନି, ଇଏ ପାଗଳ ପାଗଳି ବୁଢା ବୁଢୀ ଦିଟାକୁ ଧର୍ମ ପିତା ଏ ଦି ଜଣ ପାଗଳ ପାଗଳି ହେଇଯାଇ ନାହାନ୍ତି, ଏ କେବଳ ତୁ ପାଗଳ ହେଇଯାଇଛୁ। ଉଠାସ୍ତ୍ର ଦେଖିବି ତୋ ଦେହରେ କେତେ ଶକ୍ତି ଅଛି।
বাবা রাগুনি জমাରୁ রাগুনি ସେ ଶୈତାନଟା ଆଉ ଜମାରୁ ଏଠିକି ଆସିବନି ତାକୁ ଭଲ କି 2-4 ପାହାଡ଼ଟା ଦବାର ଥିଲା ହଉ ଠିକ ଅଛି ଦେଖନ୍ତୁ এই ସାହିରେ ଆମ ସମସ୍ତଙ୍କ ସହିତ ଦେଖା ହେଇଛି ହେଲେ এই ସ୍ଥାନଟା ଆମ ପାଇଁ ଠିକ ନୁହଁ ଏଇଠି ଆମ ପାଇଁ ବିପଦ ଅଛି ତେଣୁକରି ଆମ ସାହିକୁ ଚାଲିଯିବା ଆମେ ସେଇଦିନ ତତେ ମୁଁ ନ ଜାଣି ନ ଚିହ୍ନି ଦୂରେଇ ଦେଇଥିଲି ସତ କହିବାକୁ ଗଲେ ଭାଇ ତୋ ବିନା ମୁଁ ବଞ୍ଚି ପାରିବିନି ରେ ତରଙ୍ଗ ତତେ ମୁଁ ହାତ ଯୋଡ଼ି ନେଇ ରହୁଛି ଅନୁଜ ମତେ ତୁ କ୍ଷମା କରିଦେ ଭାଇ କଣ କହିଲେ ବଡ଼ ଭାଇ ହଁ ତରଙ୍ଗ ନା ବଡ଼ ଭାଇ ଆପଣ ମୋତେ କ୍ଷମା କରିଦିଅନ୍ତୁ ଏ ଭାଇ ଭୁଲ ମୁଁ କରିଛି ତରଙ୍ଗ ମତେ ତୁ କ୍ଷମା କରିଦେ ଅନୁଜ ନା ବଡ଼ ଭାଇ ଜାଣତରେ ହଉ କି ଅଜାଣତରେ ହଉ ଆମ ଦି ଭାଇଙ୍କ ଭିତରେ ଭୁଲ ବୁଝାମଣା ପାଇଁ ଆମେ ଦୁହେଁ ଦୁହିଁଙ୍କୁ ଅଲଗା ହେଇଯାଇଥିଲେ ହଁ ଭାଇ ହେଲେ ଆପଣ ମୋତେ କଥା ଦିଅନ୍ତୁ ବଡ଼ ଭାଇ ଏ ଜୀବନ ଥିବା ପର୍ଯ୍ୟନ୍ତ ଆମେ କେବେ ଅଲଗା ହବାନି ଏ ତରଙ୍ଗ ଏ ମୋ ପ୍ରାଣ ଥିବା ଯାଏ ଆଉ କେବେ ହେଲେ ଏମିତି ଭୁଲ କରିବିନି ଆମ ସୁନା ଭାଇ हे धर्म माता मो भाईर प्राण बंचाई मो खुशी फेरी आनिल सर्वप्रथमे मोर भूमिष्ठ प्राण मनिया प्रिय संगीता देख चाहते भूल तो तुम्हें मध्य करिछ प्रिय मनुज सहित हेले प्रिय आज तुम्हें मनुज पाखे क्षमा मागिनी साथी आस प्रिय संगीता हे बंधु सतरे आपण महान सतरे आपण हृदय बहुत बड़ से आज आपण आम जीवन रक्षा करिसंती आउ से दिन मु आपण केते माड़ मारिछि केते कष्ट देछि हेले आपण से कथा न भाबी आपण आम जीवन रक्षा करिसंती सतरे बंधु सतरे आपण महान आ देखतु ना मु आपण सामने हाथ जोड़ी क्षमा मागुची आपण मते क्षमा कर दियंतु आ जदि आपण मते क्षमा करि पाउ नांती तो मु एठी अछि आपण मते दंड दियंतु आ आपण मते जो दंड देले मते ए मो मुंडा पाती सही नेबी
ଭାଉଜ ଭାଉଜ ଆପଣ ଯେତେବେଳେ ନିଜର ଭୁଲଟା ବୁଝିପାରିଲେଣି ଆଉ ଏଠି କ୍ଷମା କରିବାର ଆବଶ୍ୟକ କଣ? ହେଲେ ଆଜି ତମ ଦି ଜଣଙ୍କୁ ଦେଖିଲା ପରେ ଏଇ ମନ ଭିତରେ ଏତିକି ଖୁସି, ଯୋଉ ଖୁସିଟା ଜୀବନରେ ମୁଁ ଆଜି ପାଇଛି। ହେଲେ ଭାଉଜ ଆପଣ ମତେ କଥା ଦିଅନ୍ତୁ, ଏଇ ମୋ ବଡ ଭାଇଙ୍କର ହାତ ଜମାରୁ କେବେ ଛାଡ଼ିବେନି। ଏଇଥିରେ ବାବୁ, ଯେତେବେଳେ ମୁଁ ତାଙ୍କ ହାତ ଧରି ସାରିଛି ମୁଁ ଆଉ ଛାଡ଼ିବି କେମିତି କୁହ ତ? ବଡ ଭାଇ ଅନୁଜା ଏଇ ବସନ୍ତ ବିହାର ଆସିକି ଅନେକ ଦିନ ବିତିଗଲା। ହଁ ଭାଇ ଆଉ ସେଇପଟେ ବୃଦ୍ଧ ପିତା କେମିତି ଅଛନ୍ତି ତାଙ୍କରି ପାଇଁ ଏ ମନ ଭିତରେ ଅନେକ ଚିନ୍ତା। ଏଣୁକରି ବଡ ଭାଇ ଏଠି ବିଳମ୍ବ କରି ଆମେ ସମସ୍ତେ ଚାଲିଯିବା ସେ କର୍ଣ୍ଣାଟକ ରାଜ୍ୟ। ତାହେଲେ ଠିକ ଅଛି ଅନୁଜା। এ জীবনর বন্ধনা লুহরে হসে ফাগুনা এ জীবনর বন্ধনা লুহরে হসে ফাগুনা এ হস কান্দ এ ভল মন্দ এ হস কান্দ এ ভল মন্দ আজ ভাই রাগে সবু সমান এই পথে প্রেমা এই পথে প্রেমা এই পথে প্রেমা এই পথে প্রেমা এ জীবনর বন্ধনা নিয়ার ঝড় শ্রাবণা এ জীবনর বন্ধনা নিয়ার ঝড় শ্রাবণা দিন রাতি খরা রাতি জন্ম রাতি খরা রাতি আজ গাই লাগে সবু সমান এই পথে প্রেমা এই পথে প্রেমা এই পথে প্রেমা এই পথে প্রেমা ଅନୁଜା ଏଠି ବିଳମ୍ବନ କରି ଆମେ ଶୀଘ୍ର ଶୀଘ୍ର ଛୁଟି ଯିବା ଆମ ସେହି କର୍ଣ୍ଣାଟକ ରାଜ୍ୟକୁ। ତାହେଲେ ଠିକ ଅଛି ବଡ ଭାଇ।